করতেলে দেখে আসছি চিনি পারছো महाराज महाराज प्रमाण प्रमाण परमा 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 আছে সেটা কোন প্रमा प्रणाम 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 महाराज आमर भूल हो जाइए आमको क्षमा कर दियो हाँ महाराज आउ आम राज्य रही राज्य छाड़ी चली आसिले রাজ ছাড়ি পড়িব কে কইল তোমাকু কে কইল তোমাকু যাবা পাই আরে যাহা করছো ঠিক করিছ যাহা বি করিছ ঠিক করিছ আমি কোন কইলে তুমি যে ভুল করিছ জানিছ মহারাজ দশবা সময় রাজ্যটাকে সুপরিচালিত করছ महाराज सहित आम कथबार्ता हो तू कहीं मझे षंठ पुराऊ ମୁଁ କାହିଁକି ସେଟା ପୁରାଉଛି किए बेसड़ा হ্যাঁ किए बेसड़ा ଆହୁରି ପୁଣି ପଚାରୁଛୁ किए बेसड़ा ଆହୁରି ଜାଣିବୁ अरे किए बेसड़ा ମୁଁ କିଏ सड़ा आम महाराजा सम्मुखर शोषण आमको बाड़ेबो হ্যাঁ ଓ ମହାରାଜାଙ୍କ ସାମ୍ନାରେ କାହିଁକି ବଢ଼ାଉଛି ନାଇଁ किए बेसड़ा तू ରହିଥା ଭାଇ କହିଛ ତ ମୁଁ କିଏ दिग्विजय ତାପରେ ଏମାନଙ୍କର ବିଚାର କରିବି देख ठाकुर की विचित्र लीला अरे गंगा नदी रे पिता का अस्थि विसर्जन जाई गंगा नदी रे पाद खसी भासी जाइथिला मो भाई से भाई को फेरी पाई छी हैं ए होछि मो सानो भाई जाजत केसरी ए साना साला बाबू बाबू साना बाबू आमर भूल हो जाइए साना बाबू प्रमाण ଆପଣଙ୍କୁ ଆମେ ଚିହ୍ନି ପାରିଲୁ ନାହିଁ। ଭୁଲି ଯାଇଛି भूल हो जाइए ନାଇଁ ନାଇଁ ମୁଁ ତ ଆଗରୁ କହୁଛି ତମେ ଯାହା କରୁଛ ଠିକ କରିଛ आमर भूल हो जाइए ନାଇଁ ନାଇଁ ଭଲ କରିଛ ଆମେ ଭଲ ଆସୁଛୁ। କରିଛ, ଭଲ କରିଛ ना आसुचु କାହିଁ ଯିବ ଏଠୁ ରହିବୁନି। ନା ନା ପୁରସ୍କାର ନେଇକି ଯିବ हैं ना दरकार नहीं पुरस्कार ପୁରସ୍କାର ନେଇ ଯାଇଛ काहे ମହାରାଜ ଦଶବା ସମୟରେ ରାଜ୍ୟର ସୁପରିଚାଳିତ କରୁଛ କଥା କୁହନ୍ତୁ ନାହିଁ ହଁ ଯେତେ ଦୁଃଖୀ ଦରିଦ୍ରକୁ ବସ୍ତ୍ର ଦାନ କରିଛୁ କରିଛ ନ ବାହା ହେବା ଲୋକକୁ ଜୋର ଜବରଦସ୍ତ ବାହା କରେଇଛୁ କରେଇଛ ଆଉ ସେମାନେ ସୁଖରେ ଶାନ୍ତିରେ ଘର ସଂସାର ଓ, କରୁଛନ୍ତି। ଅଛନ୍ତି ଆମେ ବି ଶାନ୍ତି ଆଉ ସେଇଥିପାଇଁ ବଡ଼ ବଡ଼ ପୁରସ୍କାର ଦେବେ ମୋର ମହାରାଜ ଦରକାର ନାହିଁ ଆଜ୍ଞା, ମୁଁ ପୁରସ୍କାର ଉଠେଇ ଆଉ ତାହେଲେ ଏଇଟା ପାରିବିନି। ଆଉ ଦିଅନ୍ତୁ ବଡ଼ ପୁରସ୍କାର ମୁଁ ଏଠି ଜଗିଛି ये बुआ जनता मार मार के देखी लगा पाड़ भारी जीवार बेल आउ रही भी नहीं ए बाबे कोरारे रही भी नहीं କୁଆଡ଼େ ପଳେଇବୁ सीधा घर को ପଳେଇବୁ पळेबी आपे बंचिले बापर ना ହଁ दरकार नाही बो पासे पुरस्कार मोर जा। जीव भी लड़खड़ी गलानी मु पळेबी ଆବେ ଯା पळेबी ପଳା पळेबी आउ ଯା ଯାଉନୁ ଯା ए तोर बंद ना लुगा हाँ जा चली जा चली जा चली जा जट आगे पाइलु के बाट बाटो तो पाइथिली जे छोटटा फाटो एपटे जाउनु एपर जीबी हाँ अच्छी बाट ए हमें कलाहांडिया जट आगे आउ नहीं रे बाट ओ ये तो बड़ा धुमुडा फाटो मु देखेबी बाट हैं? आ ठिका आबे अरे बाबा मामा करबे चल कटर तो मुंडो काटिबी ओ यो बाबा का मामा ए बाबा भय लागछ नहीं आओ सागर धइल इटा ए जट आया आउ अच्छी नहीं ए ठिका हैं आ ठिका माटो फाटो हबो नहीं कोथरी पिटिबी रे मो विद्या राणे तो विद्यार पिटिबिनी माटो नहीं बेले भय नहीं दंडा मुक्त अंचल हो गला माटोटा उठी गलानी केते दिन ठारू जीबी जीबी आ सब लोग मते प्रपोज करूछ बोले तो केते खुशी रे मु दौड़ी के 1 सेकंड जीबा पूर्व 1 सेकंड बे कर जा ना कुआरे जाउनी 1 सेकंड कसी पड़ेबो केबे मो 3 दिन हला गाधी नहीं 3 दिन नुहे 4 दिन हेल तो गाधई हाँ 4 दिन गाधी नहीं टिके देहटा आंबिलिया आंबिलिया सेंट हो हाँ
ମୁଁ କହିଲି ଏଇଟା ଟିକେ ମେଲେଇ ଦେବି ହଁ, ମାରି ଦେ। କଟିଯିବ ବାହାରୁ ନେଇ ହାଉ ହେଲା ଏବେ ଏଠିକା ଗଲି ଯଦି କିଛି ଅସୁବିଧା ହବ ମୁଁ ତମକୁ ଡାକିବି ଆମେ ମିଳିମିଶି କରି ଖାଇବା ମୁଁ ଏକଲା ଏକଲା କାହିଁ ଖାଇବି ସଡ଼ୁ ଭାଇ ଗୁରୁ ଭାଇ ଏଠିକା କାହିଁ ଗୁଡ଼ା କାମ କାହିଁ ଆସୁଛୁ କହିଲୁ ଭଗବାନ ତ ସେ ଭଳିଆ ତିଆରି କରିଛନ୍ତି ମୁଁ ମନକୁ ମନ କହିଛି ଗୋଟା ଲୋକଙ୍କ ମୁଣ୍ଡରେ ବହୁତ ବୁଦ୍ଧିରେ ଇବା ଛଳା ଛତୁଟା ଖାଇଦେଲି ତ ନା ପୁରା ତ ପାସ୍ ହେଇଗଲା ଆଉ ଏଡେ ବଡ ଠେଙ୍ଗାରେ ମାଡ ପ୍ରବଳ ଗନ୍ଧ ନ ଗାଧେଇଲା ଗନ୍ଧ ଆଉ ଇଏ ଗନ୍ଧକୁ ରେ ଦେଖି ଯାଏ ମହାରାଜ କ'ଣ ଭୁଲ କରିଥିଲେ ଆଉ କ'ଣ ଭୁଲ କରିଥିଲେ ମହାରାଣୀ ତାଙ୍କୁ ନିର୍ଭବ ଭାବରେ ହତ୍ୟା କରି ମହାରାଜାଙ୍କୁ ଦୋଷାରୋପ ଲଗାଇ ଦେଇ ତାଙ୍କର ସେ ହସ ଖୁସିରେ ଫଗୁଡ଼ିରେ ଭରିଥିଲେ ଦୁଃଖର ଶ୍ରାବଣ ବୁଝୁଛି କ'ଣ ଭୁଲ କରିଥିଲେ ଆଜି ମୁଁ ସବୁ ବୁଝିପାରିଛି ମୋ କରିଥିବା କର୍ମର ସବୁ ମୁଁ ବୁଝିପାରୁଛି ହେଲେ ମାନୁଛି ମୁଁ ପାପ କରିଛି ମୁଁ ଗୋଟାଏ ପାପୀ ଆରେ ପାପୀ ତ ନୁହଁ ମୁଁ ଗୋଟେ ମହା ପାପୀ ହେଲେ ମୁଁ କଥା ଦେଉଛି ମୋ ପାପର ପ୍ରାୟଶ୍ଚିତ ମୁଁ ନିଶ୍ଚୟ କରିବି ଆରେ ତୁ କ'ଣ ପାପର ପ୍ରାୟଶ୍ଚିତ କରିବୁ ହଁ ସାନ ବାବୁ ଆରେ ମୁଁ ଯେତେବେଳେ ପାପ କରିଛି ମାନେ ନିଶ୍ଚୟ ପ୍ରାୟଶ୍ଚିତ କରିବି ଥରୁଟିଏ ମତେ କ୍ଷମା କରିଦିଅନ୍ତୁ ତତେ ପୁଣି କ୍ଷମା ଥରୁଟିଏ ଭାଇ ମୋ ପାପର ପ୍ରାୟଶ୍ଚିତ କରି ସାରିଲା ପରେ ମତେ ଯାହା ଶାସ୍ତି ଦେବ ମୁଁ ହସି ହସି ସହିଯିବି ମହାରାଜ ମତେ ଥରୁଟିଏ କ୍ଷମା କରିଦିଅନ୍ତୁ ମତେ ହେ କ୍ଷମା? ସାଗର ବାବୁ ମତେ ଥରୁଟିଏ ପାଇଁ କ୍ଷମା କରିଦିଅନ୍ତୁ ତତେ ପୁଣି କ୍ଷମା ତୁ ତ ଭୁଲ କରୁଛୁ ସେ ଭୁଲ କୌଣସି କ୍ଷମା ହିଁ ନାହିଁ ଜାଣୁଛି ମାନୁଛି ମୁଁ କରିଥିବା ଭୁଲର କ୍ଷମା ନାହିଁ ତଥାପି ଗୋଟିଏ ଥର ମୋତେ କ୍ଷମା କରିଦିଅ ଏ ସାବୁକା ହବା ଥରୁଟିଏ ପାଇଁ ଗୋଟେ କ୍ଷମା କରିଦିଅ ତୁ ଯୋଉ ପାପ କରିଛୁ ତୋ ପାପକୁ ସେ ଭଗବାନ ମଧ୍ୟ କ୍ଷମା କରିଦେଲେ ଆଉ ମୁଁ କେମିତି କ୍ଷମା କରିବି ହେଲେ ସାନ ବାବୁ ଆରେ ତୁମେ ତ ବୁଝିପାରୁଛ ମୋ ପାପର ପ୍ରାୟଶ୍ଚିତ କରି ସାରିଲା ପରେ ମୁଁ ନିଜେ ହିଁ ସମର୍ପଣ କରିବି ଆପଣଙ୍କ ଠାରେ ମତେ ଯାହା ଶାସ୍ତି ଦେବାର ଅଛି ଦେବ ମୁଁ ତୁମ ଗୋଡ଼ ଧରୁଛି ସାନ ବାବୁ ମୁଁ ତୁମର ଗୋଡ଼ ଧରୁଛି ବାବା ୟାକୁ ପୁଣି କ୍ଷମା ଆମ ହଜକୁସ୍ତରେ ଭଗବାନ ବଞ୍ଚେ ଚାଲୁ କୁଆ ସାବରା ପୁଣି କ୍ଷମା ଦେଇଯିବ ହଁ ସାନ ବାବୁ ଭାଇ ଏ ସାନ ବାବୁ କ୍ଷମା ମତେ ନୁହଁ ମୁଁ ସତ ବାବା। କହୁଛେ ଭାଇ ମୁଁ ସତ ଇଏ ମୋ କହୁଛେ ହାତରେ ମାରିବ। ମତେ କ୍ଷମା କରିଦିଅ ବାବା ସେନାପତି ବାବୁ ୱଣ୍ଡରଫୁଲ ଛାଡ଼ିଦେ ସବୁ କାକୁ ଶଳା ଏ ସାଙ୍ଗ ଥଟ ଆରେ ଏ କ'ଣ କରୁଛୁ ତୁ କ'ଣ କହିଲୁ କ'ଣ କରୁଛୁ ତୁ সবে খাবক সার করতে ভাই মারিদেবি শামুকা ভাই সার করছি এ শামুকা যদি মোর ন হব কাহারি হবাকে দেবি এ শামুকা কেবল মোর ভাই এই নে মারিদেবি শামুকাকে মারিবি ମୁଁ ମରିବି ଏ ଜନ୍ମର ସିନା ଆମର ସାକ୍ଷାତ ହେଇପାରିଲାନି ମିଳନ ହେଇପାରିଲାନି ଆର ଜନ୍ମରେ ଆମର ମହାମିଳନ শামুকা ওর মরে দেবে ଶଳା ଘର ଭଙ୍ଗା ମଣିଷ ତୋରି କଥାରେ ପଡ଼ି
ଯେଉଁ ରାଜାଙ୍କୁ ମୁଁ ଭଗବାନ ବୋଲି ପୂଜା କରୁଥିଲି, ଯାହାର ଅନ୍ନ ଜଳ ଖାଇ ପଡ଼ିଥିଲି, ତାଙ୍କର ହସ ଖୁସିର ଭଗୁଣରେ ଭରିଦେଲି ଦୁଃଖର ଶ୍ରାବଣ। ଏବେ କେତେ ଜଣଙ୍କୁ ତୋରି କଥାରେ ପ୍ରବର୍ତ୍ତାଇ କେତେ ଜଣଙ୍କ ଘର ଭଙ୍ଗାଇବୁ ବେ? ଆମେ ତୋ ପରି ଏମିତି ଘର ଭଙ୍ଗା ମଣିଷ ଯେଉଁଠାରେ ଥିବେ ତାକୁ ଏମିତି ଶାସ୍ତି ଆବଶ୍ୟକ। ଶଳା କୁଳାଙ୍ଗାର! মারিদেবী, মার মারিদেবী, মারবে! কাশী রাজ্যর রাজা মারিদেবী আছে তোতে মো। মতে মারিব? হ্যাঁ মারিদেবী। আরে তোতে ভাল পাই কোন মো ভৌণী ভুল কলা। তো ভৌণী কোন মো ভাল পাই কহিଥିଲି। আরে ছড়টা কোলো মো ভৌণী কো। না এসব মিছ। তাকু ছড়টা করিকি তোর প্রেম জলরে তাকু ফসাই দেলো। এসব মিছ কহিଛୁ। শেষরে তন্ডে মারিকি বাহার করদেলো। এসব মিছ কহিଛୁ। সর্বশেষরে মো ভৌণী আত্মহত্যা করদেলা। আরে মো ভৌণী নুহ মানে তু কাহারি নয়। মারিদেবী আছে তোতে মো। মারিবি? ফাটি বন্ধ করো, নাহলে জীব কাটি দেবে। মারি দেবী আজ সরা করতে দেবে। মারি দেবী, মারি দেবী। ବିଜୟ, ଏ ତୁମେ କଣ କଲ? ମତେ ବଞ୍ଚାଇବାକୁ ଯାଇ ଶେଷରେ ନିଜେ ବଳି ପଡ଼ିଗଲ। ମୋତେ କ୍ଷମା କରିଦେବେ ମହାରାଜ, ମୋତେ କ୍ଷମା କରିଦେବେ। ଏ ସାର ବାବୁ, ମୋତେ କଣ ଆପଣ କ୍ଷମା କରିବେନି? আরে যে যেমিতি কর্ম করে সেমিতি কর্ম ফলটা পায়। ମୁଁ ଯେମିତିଆ କର୍ମ କଲି ମୋ କର୍ମ ଫଳ ମୁଁ ନ ଭୋଗିବି ତ ଭୋଗିବ କିଏ? କଣ ମୋତେ ସତରେ କ୍ଷମା କରିବନି? ହେ ସାଗର ବାବୁ, ଆରେ ତୁମର ହସ ଖୁସିର ଫଗୁଣ ଆରମ୍ଭ ନ ହେବା ପୂର୍ବରୁ ମୁଁ କୁଳାଙ୍ଗାର ପର କଥାରେ ପଡ଼ି ତମ ଜୀବନରେ ଭରିଦେଲି ସେହି ଦୁଃଖର ଶ୍ରାବଣ। ଏ ମା, ମୋ ମାଠ ପରା ଏସବୁକ ମୋତେ କଣ କ୍ଷମା କରିବୁନି ମା? ଆରେ ମାନୁଛି କେହି ବି ମୋତେ କ୍ଷମା କରିବେନି, କି ଭଗବାନ ବି ମୋତେ କ୍ଷମା ଦେବେନି। ହେଲେ ଶେଷ ଥର ପାଇଁ ମୋତେ